မႁႃႇလၢၼ်ႇတိုင်ႇမႃး ပဵၼ်ၵၢၼ်ဝေႇလႃႇၼီႉ ၸမ်ၽၢမ်းထဝ်ႈပူႇ ယၢမ်းမိူဝ်ႈမၼ်းလူႇမၢတ်ႈ ႁႅင်ႇသွင်ၸိူင်ႇၸဝ်ႈ ဢဝ်ပူၼ်ႉၸၢင်ႇလူင် မႃးထိုင်ၶူင်လၢၼ်ႇတၢဝ်း ၵႅၼ်ႇတၢဝ်းမိူင်းပူႇသၼ်ၸႆး တေႇဝတႃႇႁၢင်ႇမႃးသူၼ် ႁူဝ်ၸႂ် တူၼ်မၼ်းၽၢမ်းလူတ်ႇလူင်း ႁူၼ်တဝ်ႈ ၶဝ်ႈသူႇၼႂ်းဝဵင်း သဵင်ၸႃၶူၼ်းပေႃးသဝ်း ႁၼ်ၽၢမ်းၸုင်ၵႂႃႇ မၼ်းလူၼ်ႇပႃးသူႇၶုမ်ႈ ႁႅင်ႇႁေႃတၼ်ႇၸဝ်ႈ မဝ်းတီႈပူႇၽၢမ်း ၽွင်းယၢမ်းတူၼ်ပူႇယင်းယူႇဝႆႉ လႆႈၽေႃႇႁၼ်ၽၢမ်း မၼ်းသွၼ်ႇဢဝ်မႃသွင်လၢၼ် ၵုမ်ႇမၢၼ်ႇၼွႆႉၸႃႇလီႇ လႄႈၵၼ်ႁႃဢၼ် တၢဝ်ႉၸိင်ႇၽွင်ႈတၼ် ၸမ်သေၼႃး ပႆရွင်ႉ တူၼ်မၼ်းၽၢမ်းပူႇ မႃးသူႇသၼၢမ်တီႈၼီႈ တႄႉတႄႉရိမ်ႇဝႆႈ။ ယၢမ်းမၼ်းၶဝ်ႈၵႂႃႇလႆႈ ရဵင်ႇရွင်ႉ ယင်းႁႅင်ႇတူဝ်ၽၢမ်း မႃးသူႇရူင်းငၢမ်းသၼၢမ်လူင် တူၼ်ဢူင်ႇတၢဝ်ႉရႃႇၸႃႇ ၸိင်ႇထၢမ်ၽၢမ်းထဝ်ႈ ဢဝ်တီႈလႂ်မႃးသွင်လၢၼ် ၵူႈဢၼ်ၼီႈ တူၼ်ၽၢမ်းပေႃးသၼ်ႇ မၼ်းၵၢင်ၸႂ်ၸႅၼ်ႇၼၵ်း ပိူဝ်ႈၵူဝ်ပိူၼ်ႈၶႃႈ ၽၢမ်းထဝ်ႈၵၢင်ဝွၼ်း။ မၼ်းယွၼ်းၶေႃႁႅင်ႇၸဝ်ႈ တၢၼ်ႇၽြႃးရႃႇသီႇပႃႇထွႆႁႄႉတၢၼ်း တၢဝ်ႉၵေႃႈဢုမ်ႇဢဝ်သွင်လၢၼ် ထၢမ်တူၺ်းလူရိူင်ႈၵၢၼ်လၢႆဢၼ် ယၢမ်းပေႃႈႁိုဝ်ႈတၢၼ်း ပဵၼ်ၵၢၼ်လႂ်မႃးတႄႉ သွင်လၢၼ်ႁိုဝ်ႈၵၢဝ်ႇ ၸမ်ၶၢဝ်ႇဢၼ်ပေႃႈထႆႈ သင်ႇသေလူင်တဝ်ႈ မႃးၵႆႉ ယႃႇၵူဝ်ၸႅၼ်ႇလႄႈ။ ၾင်းလူလၢၼ်ဢွၼ်ႇၸဝ်ႈ ၵမ်ႇၽႃႇပဝ်ႇတွမ်ၶိုၼ်ႈၵမ်း ၶႃႈလႄႈဢူင်ႇၶမ်းသတ်ႉထႃး တူၼ်ရႃႇၸႃႇပူႇသွင်ၶိူဝ်းၶႃႈ ယၢမ်းပေႃႈတၢၼ်းမႃး တူၼ်တူဝ်ပၢႆး ၶႃႈလႄႈပၼ်ၶမ်းပဵၼ်မၢၼ်ႇ ပွႆႇၵႃႈၶိုၼ်းၸၢၼ်ႇၼွင်ႉ ပေႃႈပွင်ၵၢဝ်ႇႁိုဝ်ႈလူၼင်ႈ မၢၵ်ႇလၢႆၸႅၼ်ႇၼႃႇ။ ၽြႃးဢူင်ႇဝႃႇၸႃႇၵၢဝ်ႇတၢၼ်း ယႄႇရွႆႉယင်းပဝ်ႇပၼ်ယွမ်း ၸၢင်ႉယႂ်ႇငႃႇငွၼ်ႇဢသႃႇ ထႅမ်ထိုင်မႃႉသႃႇၼႆႉ ဢၢတ်ႇႁၼ်တူဝ်ၵႃႈ မႃႉမိင်ႇဝူဝ်းၵႂၢႆးလၢႆၽႃႇၵၢၼ် ယင်းမီးတႄႉ ယိင်းၸၢႆးလၢႆသမ်ႇ ငိုၼ်းလႄႈၶမ်းယႄႇရွႆႉ ၼိၵ်ႈၶႃႈၸင်ႇႁိုဝ်ႈ ၶႅမ်ႉၶႅမ်ႉၸိင်ႇၵူၼ်း တိုၵ်ႉမူၼ်းတဵမ်ပႄႇသဵင်ႈ ယႄႇရွႆႉၸၼ်ႇပႅင်ႇပၼ်ၽၢမ်း ၵၢၼ်ထႆႇဢဝ်ယၢင်ႇသွင်လၢၼ် ပဵၼ်တႆးပိုၼ်ႉမိူင်းၶမ်း ဝႃႈမီးပဵၼ်ဢီႈ ႁွင်ႉတီႈၸႃႇလီႇ ၸၼ်ႇၸႃႇလီႇ ႁိုဝ်ႈၶႅမ်ႉ ဢယႃႇၵႃႇတူၼ်ပူႇ တၢဝ်ႉၸိင်ႇလႆႈၶႂၢၼ်ႇရူႉ ရိူင်ႈၵၢၼ်ၵႄႇထဝ်ႈ မၼ်းၸဝ်ႈဝႃႈလီ။ ၸႃႇလီႇၸင်ႇၵၢဝ်ႇထွႆႈ တီႈၶႅမ်ႉၵမ်းၼိုင်ႈသွင်ၵမ်း ပၼ်ပူႇဢူင်ႇၶမ်းၼဵၼ်းၸႂ် ၶႆၵမ်းမႃးဝႃႈ ဢယႃႇၵႃႇႁိူၺ်းၸဝ်ႈ ဢၼ်ဝႃႈလုင်းတဝ်ႈလႄႈယိင်းၸၢႆး ပဵၼ်သၢႆယႂ်ႇၶိူဝ်းၸိူဝ်ႉ ဝူင်ႇသႃႇပႃႇပူႇ ၸိူဝ်းယူႇတႆးၽမ်ႇၽွမ်ႉ လႄႈလၢၼ်လုင်းတဝ်ႈ လႆႈပၼ်ၽၢၵ်ႇမိုၼ်ႇ မၼ်းတိုၼ်းၸႂ်ၵိင်ႇႁွႆႈ ၸူႇမိုဝ်းလူႁၢင်ႇၸႂ်ပၼ် မီးပူႇဢူင်ႇၶမ်းတၼ်းၸႂ် လႆႈတူၺ်းလူပေႃႈမႄႈသွင်ၶိူဝ်းၶႃႈ လႃႈပႅၼ်ႇၼႂ်းလူင် ၸၢင်ႈတၢႆၼႂ်းလူင်မႆႉ ၸီႇဝင်ႇပဵၼ်ၾင်ႇ တူၼ်ပူႇယင်းယူႇဝႆႉ ပဝ်ႇၸႂ်ၵိင်ႇႁွႆႈ ၸၢင်ႈလႃႈပွႆႇသေၸႃႇလိုဝ်ႈ။ ၸႃႇရီႇတီႇတေႃႇဢူင်ပူႇထႆး တူၼ်ပူႇသၼ်ၸႂ် တူၼ်တၢၼ်ႇပၢႆဢူင် တူင်ႇၸႂ်လၢၼ်ႇၸႃႇရီႇ ဝႃႈၵမ်ပဵၼ်ဢီႇ ထိုင်တီႈမႃႇၼေႃးဢူင် တူၼ်တူဝ်ပေႃးမႆႈရွၼ်ႉ ပၢၼ်ၾႆးမႆႈဢဝ် သႅၼ်သဝ်ႈၽွင်ယၢင်ႇၼၼ်ႉ ပၢတ်ႇၸႂ်ပူႇထဝ်ႈ ပၼ်ယင်းၶႃႈၾႆး။ ပၢႆၼႂ်းတူဝ်ႁႅင်ႇၸဝ်ႈ ယိင်ႈရွၼ်ႉၶွၼ်ႉၽၢတ်ႇၵွင်ၸႂ် ဢမၢၼ်ႇၶုၼ်ၼႆႉ ၶုၼ်သႅၼ် လႆႈပင်းမႃး သူႇသၢၼ်လုမ်းသဵင်ႈ ၸဝ်ႈတဵင်ႇမီးၵမ်ပိုင်ႈသႃ ပႆယႃႇၼႃႇသၼ်ယႃႇ တၼ်းၵၢဝ်ႇ ပုင်ႁႅင်ႇဢမၢတ်ႈတၢဝ်ႉ ၸုင်ပွင်တႅင်ႇႁၢင်ႈ ၸတုရင်ႇၵသီႇမဵဝ်း ယူဝ်းထႃးလၢႆမိုၼ်ႇသဵၼ် ၸႅၼ်ႇၶမ်းၼမ်ႉတႄႇလၢႆၼၢႆး ၸိူဝ်းမူႇယိင်းၸၢႆး သိုၵ်းႁၢၼ် ၸတုရင်ႇၵယူဝ်းထႃး ပႅင်ႇပိုၼ်းယုမ်ႇၵွင် ၼႂ်းလွင်ႈလၢႆးမၼ်း ၸၼ်ထိုင်ၸဵၼ်ဝၼ်းမဵၼ်ႈ လဝ်ႈၸင်ႇၶဝ်ႈထိူၼ်ႇ လႃႉလိုၼ်ႈၸွမ်းမူႇမႆႉ ပႃႇတွင်ပႃႇၵူၺ်ႈ ၼႂ်းႁူၺ်ႈထိူၼ်ႇတွႆ။ လွႆးလွႆးၸင်ႇပဝ်ႇလႆႈ ယူႇၸိူဝ်းႁၢင်ႈၶိူင်ႈၽႂ်မၼ်း ၸၢင်ႉယႂ်ႇပူင်ၶမ်း ၽႃႈလမ်းသေ ၵမ်းတင်းမႃႉဢၢတ်ႇသႃႇ သႂ်ႇၸၢင်ႉၶမ်းယွင်ႈ ရွင်ႉရဵင်ႈဝႆႈပၼ် ၽႂ်ၽႂ်မၼ်း ႁိုဝ်ႈသေႃႇၽႃႇရႃႇၵပ်းလၢပ်ႇ ၵွင်ၼၢပ်ႇၸေႈၽမ်ႇၽွမ်ႉ ႁွၵ်ႇလႅမ်ၵေႃႈလူၺ်ႈ ပိုၼ်းပိၼ်ႇထၼူး တွင်းလူႇၵဵၼ်တႅင်ႇႁၢင်ႈ ၶိူင်ႈရွၼ်ႉၸွၼ်သေထႅမ်မႄး ယေးပူႇၸဝ်ႈၼၢႆးတႁၢၼ် ၸၼ်ၽၢၼ်ဝႆႉလင်ႇလႃႇ ၶိူင်ႈၶူဝ်လၢႆထၢၼ်ႈ ပွင်ၸၢၼ်ႇဝႆႉဝႆႉ ပွင်ၵၼ်လႆႈတူၺ်းၼၼ်ႉ ၸၼ်ၶၢၼ်ႉၵၼ်ဢွၵ်ႇ ပၢၼ်ၼွၵ်ႈၼႂ်းပဝ်ႇဝႆႉ တႆႈတၢမ်တႄႇသဵၼ်ႈ ၸရၢင်းၶမ်းၽေႃႇလဵင်ႉ ၼႂ်းဝဵင်းပၼ်ၶွၼ်ႇသဵင်ႈ ယႃႇဝႆႉပႃးႁႂ်ႈၵွင်မွင်း ယင်းၶိူင်ႈတိင်ႇတွင်ႇ လၢႆၽႃႇၵၢၼ် ပတ်ႉတယႃႇၵေႃႈ ဢဝ်ပႆပီႈသိဝ်ၼၢင်းႁႆႈ ၼႂ်းၶိူင်ႈၵႄႈဝူင်ႈ သူင်သၢၼ်မိူင်းၶုၼ်ၼီႈ မၼ်းမီးၵၢၼ်ပျေႃႇ ၽုင်ၸၢင်ႈမေႃၸၢင်ႈၽွၼ်ႉ ၸၢင်ႈယေႃႉယွပ်ႇယွင်ႈ မေႃၽွၼ်ႉလၢပ်ႈလႅဝ်း ၵၼ်ပႆၽႅဝ်တီႈႁၼ် ပႃႇမႆႉၸၵ်းတႅင်ႇပဵၼ်ပွႆး ၼႂ်းထိူၼ်ႇပူႇတွႆပဵၼ်ပၢင် ၸၵ်းပႆပၢင်ဝေႇသၼ်ႇတွၼ်ၸဝ်ႈ ဢဝ်ပွင်ႇမႃးမိူင်း ၽႂ်ပွင်ထိုင်ၼၼ်ႉတႄႉ ၵေႃႈၸင်ႇပဵၼ်သုၼ်ႇ တႃႇဝုၼ်ႇမီးၵၢဝ်ႇဝႆႉ သႂ်ႇၵၢၼ်ပႅင်ႇႁိုဝ်ႈ ရႃႇၸႃႇဢၢတ်ႇၺႃႇ ယူဝ်းထႃးလၢႆတႅင်ႇႁၢင်ႈ ဝႃႈမဵၼ်ႈထုၼ်းၸွၼ်ႇၸဵၼ်ဝၼ်း မိူဝ်ႈပွၼ်ႈဝၼ်းတၼ်းတူင်ႇထိုင် ၸင်ႇလႃႇယုင်ႈၵူၼ်းပႆ သူႇလူင်ၽႆးၵႂၢင်ႈ လၢင်ႉဝႃႈမီးမႃး ပဵၼ်ၵၢၼ်ပႃးယိၼ်းသုင်ႇ ၵမ်ႇၽႃႇထဝ်ႈပူႇ လႆႈယူႇႁိူၼ်းတႅင်ႇၶႅမ်ႉ ပိူၼ်ႈပႅင်ဢၢပ်ႇႁိုဝ်ႈ ၶႃႈၸႂ်ၵေႃႈပႃး။ ၼၢင်းယိင်းၸႃၵဝ်ႇတၼ်း 100 သၢဝ်ဢွၼ်ႇသူမ်ငၢမ်း ပၼ်ပူႇၽၢမ်းၸူမ်း သၼုၵ်ႉၸႂ် ၽႂ်မၼ်းၵေႃႈယိၼ်းၸင်း ပိူၼ်ႈတၢမ်ၸႂ်ဢွႆႈ ၶွႆႈၽေႃႇၼၢင်းယိင်းၶဝ်လၢႆယိၼ်းၸင်းတႄႉ ၵူဝ်ၽၢမ်းထဝ်ႈပူႇ ပဵၼ်ၼူတ်ႈယၢဝ်းၽုမ်ႇၽူႈ ဝႆႈၸူးၸုမ်ႇၵႅမ်ႈ သၢဝ်ၼွႆႉတိူမ်ၸင်း တင်းတႃပႅင်တႃၶဝ် ၸူႈၵေႃႉလွႆႉပုၼ်ႈၸၢၼ်ငၢမ်း ပၼ်ပူႇၽၢမ်းတႄႉ ၸူင်ၵိၼ်ႁူဝ်ထီးတႄႉ ယၢင်ႈဝႆႉလင်မူႇၵိၼ်ၶဝ်ႈ ထဝ်ႈပူႇလုမ်းလၢမ်း ၵိၼ်တၢမ်မၼ်း ၵၼ်တႄႇဢႃႁၢၼ် ဢိုပ်းၼႃႇ ယွၼ်ႉပိူဝ်ႈယႃပွၵ်ႇၼီႈ ယဵၼ်တူင်းၵႂႃႇတႂ်ႈ ၾႆးမႆႈပဝ်ႇတၼ်း။ တူၺ်းမၼ်းပုမ်ၵီႇဢႃ သူတ်ႇဝႆႉပေႃးတၼ်းပုမ်ၵႂၢႆး သၼ်ႉၽေႃႇၼၢင်းယိင်းၶဝ်လၢႆ ၽၼ်းမႃးၸူး ၵိပ်ႇဢႃႁၢၼ်ပွၼ်ႇ။ ၶႂၼ်းယႄႇၵမ်ၵမ် ၸူၼ်သေပေႃးသဵင်ႈသမ်ႉ ဢႃႁၢၼ်ရွႆႉဝၢၼ်ႇ ၶဝ်ၸၼ်ပၼ်ယဵၼ်ယူႇ သႂ်ႇသူမ်းပူႇထဝ်ႈ တဵမ်လႅဝ်ႉပဝ်ႇလူင်။ ယင်းတွင်ႉတႃလိူင်ၶိုၼ်ႈ ပဝ်ႇၶၢႆႉ တွင်ႉၵႆႇတႃလၢႆ တၢႆပိူဝ်ႈလေႃးၽတၼ်ႁႃ တၢႆပႃးယွၼ်ႉၼၢင်းယိင်း ပိူၼ်ႈၸူးၽၢမ်းထဝ်ႈ ၵေႃႈတဝ်ႈတၢႆသေ ၼႂ်းဝၼ်းၼၼ်ႉ ဢိူင်ႇတိူင်းၼွၼ်းယူႇ ပုင်ႁႅင်ႇၼၢင်းမူႇၼၢၼ်ႈ ၵေႃႈပဵၼ်မႄႈမၢႆႈ ၽၢမ်းထဝ်ႈၸူႈၶူၼ်း။ ပိုင်းၵူၼ်းသေပူႇထဝ်ႈ လိၼ်တႄႉၽေႃႈလႄႈၵၢၼ်မိူင်း ပွင်တႅင်ႇၵွင်မိူင်းပဵၼ်ၽီ ႁဵၼ်းပွႆးလၢမ်း ပႅင်ႇပၼ်ၽၢမ်းထဝ်ႈ လႅဝ်ႉၽဝ်ႇပူႇရႃႇမူၼ်ႈလီ ၽဝ်ႇၽီပေႃးသဵင်ႈလႄႈ သၼ်ၸႂ်တူၼ်ဢၢတ်ႇ ၸႃယၢင်ႇဢႃမၢတ်ႈၸႂ် ႁႂ်ႈၵႂၢင်တူဝ်တဝ်ႈ ဝဵင်းတဝ်ႈၼၵွၼ်း။ ၾင်းလူလွၼ်ႉလုင်းတဝ်ႈ ပီႈၼွင်ႉၽၢမ်းပူႇၵိုၼ်းယင်း ၵေႃႈပဝ်ႇၵႆႉလႆႈယိၼ်းသဵင်သင် ၶႃႈၵုၼ်မၼ်းၽၢမ်း ၵေႃႈသုၼ်သေၼီႈ ၵေႃႈပဝ်ႇမီးၽႂ်မႃးၶိုၼ်းၽွင်ႉ ၶဝ်ႈၶွင်လၢႆသမ်ႉ ၸိုဝ်ႈၼၢႆးၶိုၼ်းၸွင်ႇသၢမ် ပိူဝ်ႈပၼ်ပႅင်ႇႁိုဝ်ႈ လၢၼ်ၸဝ်ႈယူႇၸွႆႈ။ ၸႃႇလီႇၵွႆႁူမ်ႇသဵင် ပဝ်ႇဝႆႉလႆႈသူၼ်ႇၶေႃႈႁွင်ႉၽၢမ်း ၵေႃႈႁၢင်ႇသုၼ်သေ ပၢင်ပွႆးလၢမ်း ပူႇၽၢမ်းတၢႆၼီႈ ၸမ်တီႈမိူင်းၽၢမ်း ၸဵမ်သေယၢမ်း ၼႂ်းၸၢင်ႉငႃးငွၼ်းတူဝ်ၽိူၵ်ႇ ယၢႆႉယိူင်ႈပႆလွၼ်ႉပုၼ်ႉ ၵေႃႈၽုင်ၸုမ်ႇႁွင်ႈ တူင်းသွင်ႇတူဝ်မိူင်း။ ၶူၼ်းမိူင်းသုင်ပိုင်ႈတူၺ်း ႁႅင်ႇၸၢင်ႉယဵၼ်ရႆႈထႆၼႃး ၵလိင်ႇၵႃႇရၢၼ်ႇဢၼ်ၼႃႇ မိူၼ်လင်ၶဝ်ဢဝ်ၸၢင်ႉၶိုၼ်ႈမႃး သူင်ႇပၼ်မၼ်းၸဝ်ႈ။ ၶဝ်ပွင်ႇၶိုၼ်ႈပႆထိုင်ထွင်ႇၼႂ်းဝၼ်းၼီႈ သတမေႇထူၼ်ႈထီႇ ထိုင်တီႈဝၼ်းဢွင်ႇယုပ်ႈ ပိူၼ်ႈတူင်းတႅင်ႇႁၢင်ႈ ပလၵမ်ႇလင်။ ယၢမ်းဝၼ်းထူင်ဢွင်ႇႁွင်ႇ မူႇတမ်ႉၶမ်ႈၸႅၼ်ႇသမိုဝ်လီ တူင်းမူႇၸႃႇလီႇပဵၼ်ႁူဝ် ပွင်ထူဝ်းတၢင်းၵႂႃႇဢွၼ်ႁူဝ်ၼႃႈ လႅဝ်ႉမူႇယူဝ်းထႃး တမ်းလင်ႇၵႃးဢူင်းထႆး လႆႈလၢမ်းၶဝ်ႈထိူၼ်ႇ ပၼ်လင်ႇတွႆႇၵိူၼ်ႇသၢမ် ၽဝ်ႇၽွင်မုၼ်ယႃ ပေႃးမုင်ႈတူဝ်မိူင်း။ ၼၼ်ႉၼိုင်ႈသဵင်ႁႅၼ်ႇလူၺ်ႈ မူႇမႃႉၸၢင်ႉသႅၼ်သႃႇတဵၼ်း ၵႅၼ်ႇလၢၵ်ႇမေႃႇၼၼ်ႉ သဵင်တွမ်ၵၢင်လူင်မႆႉ ပေႃႇမူဝ်းၽုၼ်ႇထုရလီပိဝ်ၶိုၼ်ႈ ပိုၼ်ႉလုမ်ႈၸုမ်ႈပူ သဵင်ႁူမ်ႇလူမေႃႇၼင်ႇ သၼ်ၸႂ်ယုၵ်ႉမူႇ ၶဝ်ႈသူႇလူင်ပႃႇမႆႉ ပဝ်ႇၶႂၢင်ယူႇၵႆ ဝၢင်းၵတႃႇၵႅဝ်ႈတီႈလႂ်။ ပႆလႆႈမိူၺ်မၢင်ၵုမ် သုမ်ႇဝႆႉၵွႆဝႅၼ်ႇတိၼ်တွႆ ယိူၼ်ႉၵႂႃႇလွႆးလွႆး ၸင်ႇထိုင်ႁၼ်ၸိူဝ်းမႆႉလဝ်ႈငၢမ်း ဢွၵ်ႇပႆၶဵဝ်ဢုမ်ႇ ၵႄႇၼုမ်ႇယႂ်ႇယႂ်ႇ ၵဵင်းၵႆဝႆႉ ပၢၼ်ၵွမ်ႈ ၸမ်ပႃမွၼ်းၶႆႇ တႃၽေႃႇတူၺ်း တွၵ်ႇမႆႉ သလိၼ်းၵီႇဢႃႇ ထုင်ႉရူၼ်းၵႅၼ်ႇၼိူင်း လူရိူင်းၶႆၵီႇဢႃႇ ၶႃႈမႆႉသေႃး သွမ်ႇလိူင်လႅင် ၶွႆႈၽေႃႇလူၼိူဝ်ၶဝ်သႅင် တိၼ်လွႆပုၼ်ႉတမ်တမ် မွၵ်ႇမိူၺ်လွင်ႈၵဵဝ်ႇ သဵဝ်ႈတွင်ႇပၼ်ငၢမ်း ႁၼ်ၸၼ်လၢၼ်ပၢႆးပုၼ်ႉ တႃႁၼ်ၸႅင်ႈထီႇ ၼႂ်းၵႃႈၶဝ်သီႇတၢဝ်ႉ ၵေႃႈၽႅဝ်သူႇႁၼ် ႁူဝ်ၼႃႈၵႂႃႇဝႆႈ။ ယၢမ်းပႆႁၼ်သူႇႁၼ် ယူႇယင်ႉတင်ႈယူႇပဵၼ်ၶၢဝ်း ၶျႃႉၶွမ်ႇၶူဝ်လဵင်ႇၽိုၼ်ၶၢဝ် ၶုၼ်ၶိုဝ်းတမ်ႉသဝ်းၼွၼ်း တႅင်ႇပၢင်ပဵၼ်ႁွင်ႈ လၢင်ႉၽွင်ႇပုၼ်ႈသေပႆ တူၺ်းသေႃႉၵၢင်ယၢင်းယိူဝ်ႈဢွႆႇ ၶဝ်မူႇၸၢင်ႉမူႇမႃႉ ၵႂႃႇၵိၼ်ယိူဝ်ႈယႃႈ ၸၢင်ႉမႃႉၵေႃႈၼၼ်ႉ ဝၢင်းၶူဝ်းၶိုၼ်းယူႇႁၼ်ႈ ၵဵၼ်ႇယၢင်းမႁႃရၢတ်ႈသုၼ်ၶၢၼ်း ၸမ်ႁႅင်ႇဢႃႇရၢမ်ႇသုၼ်သေ ၶီႇယႃႇလႅဝ်ႉ ဝူဝ်းရႃႇမုၼ်ပႆ ၽုင်ထမ်းသုၼ်ၼီႈ။